ܦܣܘܩܐ ܬܪܝܢܐ، ܦܐܬܐ ܕ160، ܬܠܝܬܐ ܓܘܫܡ̈ܐ ܐܚܪ̈ܢܐ ܓܘ ܐܬܝܪܐ، كواكب وأجسام أخرى في الفضاء، ܠܘ ܓܘ عالم ܕܝܢ. ܐܝܬܠܢ ܚܫܚܬ̈ܐ ܚܕܬ̈ܐ، ܟܬܝܒܬܐ ܝܢܐ ܓܘ ܣܦܪܐ. ܐܢ ܚܫܚܬ̈ܐ: ܣܗܪܐ، ܚܘܕܪܐ، ܦܬܘܬ̈ܐ ܕܣܗܪܐ، ܣܪܢܐ، ܛܟܣܐ ܫܡܫܝܐ، ܟܘܟܒܐ، ܬܠܝܬܐ، ܟܘܟܒܘܢܐ، ܢܙܝܓܐ، تلسكوب، ܪܒܨܐ ܐܬܝܪܝܐ. ܣܗܪܐ، قمر، ܚܘܕܪܐ، مدار، ܦܬܘܬ̈ܐ ܕܣܗܪܐ، أوجه قمر، ܣܪܢܐ، محور، ܛܟܣܐ ܫܡܫܝܐ، نظام شمسي، ܟܘܟܒܐ، نجم، ܬܠܝܬܐ، ܝܢܐ كواكب، ܘܟܘܟܒܘܢ̈ܐ، كويكب، ܝܢܐ ܢܙܝܓܐ، مذنبات، تلسكوب، ܐܪ تلسكوب ܝܠܗ، ܪܒܨܐ ܐܬܝܪܝܐ، مسبار فضائي. ܘܡܪܐ ܠܐܟܐ، ܡܨܬ ܕܐܬܝ ܥܠ ܐܪܥܐ ܕܪܫܬ ܓܘܫܡܐ ܓܘ ܐܬܝܪܝܐ، ܡܐ ܕܥܒܕ ܐܠܗ ܒܠܝܠܐ ܨܦܝܐ. ܡܪܐ ܐܬܝ ܡܨܬ ܒܠܝܠܐ ܦܠܛܬ ܚܙܬ ܚܕܟܡܐ ܓܘܫܡܐ ܐܬܝܪܝܐ. ܐܠܐ ܥܕܢܐ ܕܦܠܛܬ ܠܗܘܐ، ܐܝܡܢ؟ ܥܕܢܐ ܠܝܠܘܬܐ ܗܘܐ ܨܦܝܐ، ܠܐ ܐܝܘܢ̈ܐ. ܪܒܐ ܡܢ ܓܘܫܡܐ ܕܐܚܢܝ ܚܙܚ ܠܗܘܢ ܒܠܝܠܐ، ܠܝܠܘܬܐ ܨܦܝܐ، ܟܘܟܒ̈ܐ ܪܒܐ ܪܚܩܐ ܝܢܐ. ܒܨܘܪܐ ܡܢ ܓܘܫܡܐ ܕܐܟܝ ܝܢܐ، ܪܒܐ ܓܘܫܡܐ ܙܥܘܪܐ ܝܠܗ. ܚܙܝܬ ܠܗ ܝܠܗ ܦܠܝܛܐ، ܐܚܪܢܐ ܦܠܝܛܐ ܝܢܐ ܚܕܟܡܐ ܡܢܝܗܝ ܙܥܘܪܬܐ ܕܦܠܝܛܐ ܕܐܪܥܐ ܕܐܟܝ ܝܢܐ، ܙܥܘܪܐ ܝܢܐ، نفس الحجم ܦܠܝܛܐ ܕܐܪܥܐ ܝܠܗ. ܚܕܟܡܐ ܐܚܪ̈ܢܐ ܡܫܚܠܦܐ ܒܐܣܟܡܐ ܬܪܘܬܢܝܗܝ، ܠܐ ܝܢܐ نفس ܐܣܟܡܐ، ܚܕܟܡܐ ܓܘܪܐ ܝܢܐ، ܚܕܟܡܐ ܙܥܘܪܐ ܝܢܐ، ܚܕܟܡܐ ܚܙܚ ܠܗ، ܚܕܟܡܐ ܠܐ، ܩܘܪܒܐ ܝܢܐ. ܐܢܐ ܟܠܗ ܐܝܟܐ ܐܕܓܐ؟ ܓܘ ܛܟܣܢ ܫܡܫܝܐ، ܓܘ ܐܬܝܪܐ. ܐܢܐ ܡܪܐ ܪܚܩܐ ܕܫܡܫܐ ܟܡܐ ܝܠܗ ܡܢ ܐܪܥܐ؟ ܟܡܐ ܝܠܗ ܡܢ ܐܪܥܐ؟ 15 ܡܠܝܘܢ̈ܐ ܟܝܠܘܡܬܪ̈ܐ ܪܚܩܐ ܝܠܗ ܡܢ ܐܪܥܐ. ܣܢܝܩܐ ܕ143 ܫܢ̈ܐ ܒܚܕ خط سريع، ܚܕ ܛܪܝܐ، ܩܕ ܡܛܬ ܐܝ مسافة ܒܝܢ ܫܡܫܐ ܐܪܥܐ. ܐܘܐ ܝܠܗ ܡܪܟܒܐ ܐܬܝܪܝܐ، ܐܘܠܝܣܝܣ ܫܡܗ، ܥܕܢ ܪܘܚܬܐ ܕܚܕܪ ܫܡܫܐ. ܐܘܐ ܚܕ جسم، قمر صناعي ܝܠܗ، مركبة ܝܠܗ، ܐܢܫ̈ܐ ܬܪܨܝ ܠܗ، ܪܦܝ ܠܗ ܓܘ ܫܡܝܐ، ܘܙܗܘܠܗ ܒܚܕܪ ܚܕܪ ܫܡܫܐ، ܘܫܡܗ ܐܘܠܝܣܝܣ. ܐܝܬܠܢ ܐܟܐ ܡܘܕܥܢܘܬܐ ܐܚܪܬܐ. ܐܘܐ ܣܗܪܐ ܝܠܗ. ܣܗܪܐ ܐܚܢܝ ܥܕܢܐ ܚܙܚ ܒܝܗ ܓܘ ܫܡܝܐ ܐܢ ܠܝܠܘܬܐ ܨܦܝܐ، ܚܙܚ ܚܕܟܡܐ ܕܘܟܢ̈ܐ ܚܘܪ̈ܐ ܨܦܝܐ ܘܚܕܟܡܐ ܕܘܟܢ̈ܐ ܟܘܡܐ. ܐܢ ܟܘܡܐ ܝܢܐ ܡܘܕܝ؟ ܒܩܥ̈ܐ. ܗܕܟܐ بقع. ܡܚܫܡܬ̈ܐ. ܐܚܢܝ ܚܙܚ ܠܗ ܡܪܚܩܐ ܗܕܟ، ܒܣ ܐܢܝ ܡܘܕܝ؟ ܒܩܥ̈ܐ ܝܢܐ. ܡܨܝܢ ܕܚܙܝܬ ܟܡܐ ܡܢܝܗܝ؟ 500000. ܐܝܟܐ ܝܢܐ؟ ܫܛܚܐ ܕܣܗܪܐ، مصعد تلسكوب. ܐܝܟܐ؟ تلسكوب ܡܢ ܐܪܥܐ ܕܚܙܚ ܠܗ. ܡܢ ܐܪܥܐ ܡܬܚ ܠܗ ܕܚܙܚ ܠܗ ܡܢ ܩܘܪܒܐ. ܗܕܟܐ ܝܢܐ شكل ܕܝܗܝ، ܐܣܟܡܝܗܝ. ܐܢ 400 ܐܚܪ̈ܢܐ، ܠܐ 400 ܐܚܪ̈ܢܐ، 400 ܣܥܬ ܐܚܪ̈ܢܐ، ܘܒܗܠ ܐܚܪܢܐ ܕܣܝܪܐ ܝܢܐ، ܠܐ ܡܨܚ ܚܙܚ ܠܗܝ. ܐܚܢܝ ܟܠ ܥܕܢܐ ܚܕ ܒܗܪܐ ܕܣܝܪܐ ܚܙܚ، ܘܒܗܠ ܐܚܪܢܐ ܠܐ ܡܨܚ ܚܙܚ ܠܗ. ܝܥܢܝ ܙܐ ܓܘ 400 ܣܥܬ ܐܚܪ̈ܢܐ ܡܪܐ ܝܢܐ بعد عدد ܐܚܪܢܐ ܡܢ ܒܩܥܬܐ. ܐܝܬܠܢ ܚܕ ܡܘܕܥܢܘܬܐ ܐܚܪܬܐ. ܐܢܐ ܟܘܟܒ̈ܐ، ܐܝܬܠܢ ܬܫܥܐ كواكب، ܬܫܥܐ ܦܠܝܛ̈ܐ قصدي. ܐܝܬܠܢ ܬܫܥܐ ܦܠܝܛ̈ܐ. ܩܘܪܒܐ ܒܘܫ ܪܚܩܐ ܘܒܘܫ ܪܚܩܐ ܘܒܘܫ ܪܚܩܐ ܪܒܐ. ܝܢܐ عطارد، ܒܠܬܝ، ܬܠܬܐ ܝܠܗ ܐܪܥܐ، ܐܪܝܣ، ܙܝܘܣ، ܙܘܚܠ، ܐܘܪܢܘܣ، ܢܦܬܘܢ، ܦܠܘܛܘ. ܒܠܝܬܐ ܕܥܛܪܕ، ܒܠܬܝ، ܐܪܥܐ، ܐܪܝܣ، ܙܝܘܣ، ܙܘܚܠ، ܙܘܚܠܐ، ܐܘܪܢܘܣ، ܢܦܬܘܢ، ܦܠܘܛܘ. ܐܢܐ ܟܘܟܒ̈ܐ، ܦܠܝܛ̈ܐ، ܚܕܪܝ ܚܕܪܝ ܚܕ ܟܘܟܒܐ ܓܘܪܐ ܝܠܗ ܫܡܫܐ. ܐܪܥܐ ܘܐܢ ܐܚܪ̈ܢܐ ܦܠܝܛ̈ܐ ܕܐܟܝ ܝܢܐ؟ ܓܢܝܐ ܝܢܐ ܠܣܪ̈ܢܝܗܝ. ܓܢܝܐ ܝܢܐ ܠܣܪ̈ܢܝܗܝ ܚܕ ܓܒܐ. ܒܣ ܐܝܬܠܢ ܚܕ ܦܠܝܛܐ ܐܘܪܢܘܣ، ܡܘܕܝ ܒܐܡܪܐ؟ ܠܝܬ ܠܗ، ܠܐ ܝܠܗ ܕܡܝܐ ܕܐܢ ܐܚܪ̈ܢܐ ܦܠܝܛ̈ܐ. ܕܐܟܝ ܝܠܗ؟ ܓܢܝܐ ܝܠܗ ܪܒܐ ܪܒܐ، ܪܒܐ ܪܒܐ ܠܚܪܒܐ، بالعكس ܕܐܢ ܐܚܪ̈ܢܐ ܝܠܗ. ܣܢܝܩܐ ܝܠܗ 21 ܫܢܬܐ ܩܕ ܦܐܫ ܩܝܛܐ، ܝܥܢܝ 21 ܫܢܬܐ ܗܘܐ ܣܬܘܐ، ܘܐܢ ܐܚܪ̈ܢܐ ܫܢ̈ܐ، 21 ܫܢܬܐ ܐܚܪܬܐ، ܒܬܪ ܚܕܟܡܐ ܫܢ̈ܐ ܐܚܪ̈ܢܐ، ܗܝ ܥܕܢܐ ܦܐܫ ܩܝܛܐ. ܟܠ 21 ܫܢܬܐ ܗܝ ܥܕܢܐ ܦܝܫܐ ܩܝܛܐ. ܚܙܝܡܘܢ ܐܘ ܣܪܢܐ ܝܠܗ، ܥܛܪܕ، ܐܘ ܣܪܢܐ ܕܥܛܪܕ، ܒܠܬܝ، ܐܪܥܐ ܠܐ ܡܚܙܘܝܐ ܝܠܗ، ܐܪܝܣ، ܙܝܘܣ، ܙܘܚܠ، ܐܘܪܢܘܣ، ܢܦܬܘܢ، ܐܘ ܢܦܬܘܢ، ܗܕܟܐ ܢܦܬܘܢ، ܐܘ ܦܠܘܛܘ ܝܠܗ، ܘܐܪܥܐ ܝܠܗ. ܐܪܥܐ. ܥܛܪܕ ܥܕܠ، ܐܪܥܐ ܚܕܟܐ ܓܢܝܬܐ، ܒܣ ܐܘܪܢܘܣ ܚܙܝܡܘܢ ܣܪܢܐ ܕܝܗ، ܘܦܠܘܛܘ ܗܕܟܐ ܝܠܗ. ܦܠܘܛܘ ܚܕ ܠܐ ܓܢܝܐ، ܒܣ ܐܘܪܢܘܣ ܪܒܐ ܓܢܝܐ ܝܠܗ، ܣܢܝܩܐ 21 ܫܢܬܐ ܕܦܐܫ ܩܝܛܐ. ܦܐܬܐ ܕ162. ܒܨܢ بحث. ܕܪܫܐ ܕ1. ܗܘ ܟܘܟܒܐ ܒܘܫ ܩܘܪܒܐ ܐܠܢ ܝܠܗ، ܩܨܕ ܗܘ ܡܢܕܝ ܕܚܙܚ ܠܗ ܐܚܢܝ ܡܢ ܐܪܥܐ، ܓܠܘܬܐ ܨܦܝܐ ܝܠܗ، ܟܡܐ ܕܡܨܚ ܥܕܢܐ ܦܠܛܚ ܒܠܝܠܐ ܚܙܚ ܠܗ، ܝܠܗ ܣܗܪܐ، ܗܘ ܒܘܫ ܩܘܪܒܐ ܝܠܗ ܠܐܪܥܐ. ܐܣ ܡܘܕܝ ܒܐܡܪܐ ܐܟܐ، ܢܝܫܐ ܕܚܘܦܛܐ، ܪܚܩ ܣܗܪܐ ܩܘܪܒܐ 384,000 ܟܝܠܘܡܬܪ̈ܐ ܡܢ ܐܪܥܐ، ܥܒܕ ܣܗܪܐ ܫܒܒܐ ܒܘܫ ܩܘܪܒܐ ܦܠܝܛܐ ܐܪܥܐ ܓܘ ܐܬܝܪܐ. ܡܢ ܓܒܐ ܐܚܪܢܐ ܦܝܫܐ ܚܘܫܝܬܐ ܫܡܫܐ ܫܒܒܐ ܪܒܐ ܪܚܩܐ، ܟܕ ܪܚܩܐ ܡܢ ܐܪܥܐ ܪܒܐ ܡܬ ܪܚܩ ܠܗ ܣܗܪܐ ܒ400 ܓܗ̈ܐ. 400 ܓܗ̈ܐ ܫܡܫܐ ܪܚܩܐ ܝܠܗ ܡܢܢ، ܒܡܚܕܝ مسافة ܕܒܝܢܢ ܒܝܢ ܣܗܪܐ. ܐܢܝ ܪܚܩܝܬ̈ܐ ܡܬܝܚܐ ܓܘ ܐܬܝܪܐ ܬܥܒܕܝ ܓܘ ܚܙܘܐ ܕܫܡܫܐ ܘܣܗܪܐ. ܐܝܟ ܕܡܚܘܐ ܚܙܝܢ̈ܐ ܡܢ ܐܪܥܐ. ܓܘ ܐܗܐ ܚܘܦܛܐ ܒܬ ܚܙܝܬ ܓܘܫܡܐ ܣܟܝܐ ܡܬܚܒܐ ܕܐܟܝ ܬܥܒܕܝ ܒܪܚܩܘܬܐ ܓܘ ܚܙܘܐ ܕܗܘܐ ܓܘܗ ܓܘܫܡܐ. ܕܗܘ ܒܘܨܝܐ ܡܚܙܘܝܐ ܠܢ ܕܐܟܝ ܝܠܗ ܪܚܩܐ ܕܫܡܫܐ ܘܐܪܥܐ ܘܣܗܪܐ ܡܢ ܐܪܥܐ. ܐܘܟ ܣܢܝܩܐ ܓܘܬܬܐ ܛܦܛܦܐ، ܐܢܝ ܓܘܬܝܬ̈ܐ ܚܕܟܐ ܓܘܪ̈ܐ، ܓܘܬܬܐ ܕܣܠܬܐ، ܓܘܬܬܐ ܕܡܬܪܝܬܐ. ܐܝܬܠܢ ܓܘܬܬܐ ܙܥܘܪܐ ܒܘܫ ܓܘܪܬܐ، ܓܘܪܬܐ ܣܢܝܩܚ. ܘܬܠܬܐ ܝܘܠܘܦ̈ܐ. ܩܕ ܡܒܝܢܝ ܠܢ ܐܝܐ ܫܡܫܐ ܘܣܗܪܐ ܘܐܪܥܐ. ܐܢܐ ܬܠܬܐ، ܐܢܐ خطوات ܩܪܘܬܘܢ ܠܗܢ ܘܡܓܪܒܘܬܘܢ ܐܚܬܘܢ ܒܝܢܬܘܟܘܢ، ܐܚܬܘܢ ܚܘܪܢܘܟܘܢ، ܐܚܬܘܢ ܝܡܘܟܘܢ، ܒܒܘܟܘܢ، ܐܚܘܢܘ̈ܬܘܟܘܢ. ܐܝܬܘܢ ܬܠܬܐ ܓܘܬܝ̈ܐ، ܚܕܐ ܓܘܪܬܐ، ܚܕܐ ܒܘܫ ܙܥܘܪܬܐ، ܚܕܐ وسط ܐܪܥܐ ܝܠܗ، ܓܘܪܬܐ. ܐܝܐ ܫܡܫܐ ܝܠܗ، ܐܝܐ ܣܗܪܐ ܝܠܗ. ܣܗܪܐ ܒܘܫ ܩܘܪܒܐ ܕܐܪܥܐ ܝܠܗ، ܡܢ ܗܕܟ ܡܒܝܢ ܒܘܫ ܓܘܪܐ ܡܢ ܫܡܫܐ. ܒܣ ܐܢ ܡܬܚ ܟܣ ܐܘܚܕܕܐ، ܗܘܠܗ ܣܗܪܐ ܟܡܐ ܝܠܗ ܙܥܘܪܐ. ܕܐܟܝ ܙܒܪܝ ܘܕܐܟܝ ܠܐ. ܗܕܝܐ ܡܫܩܠܚ ܠܗ ܝܢ ܕܐܢܝ ܕܪܫܐ ܕܝܗ ܒܐܬܝܐ. ܚܙܚ. ܝܠܘܦ، ܝܥܢܝ ܠܘܦ. ܦܐܬܐ ܕ164. ܬܪܝ ܣܪ̈ܢܐ ܕܐܪܥܐ ܘܣܗܪܐ. ܐܝܬܠܢ ܬܪܝ ܣܪ̈ܢܐ. ܙܘܥܐ ܕܣܗܪܐ، ܟܠ ܓܘܫܡܐ ܕܟܐ ܓܘ ܐܬܝܪܐ ܚܕܪ ܦܠܝܛܐ ܩܪܝ ܠܗ ܣܗܪܐ. ܡܘܕܝ تعريف ܣܗܪܐ؟ ܡܘܕܝ ܥܢܘܬܐ ܣܗܪܐ؟ ܡܘ ܝܠܗ تعريف ܕܝܗ؟ ܓܘܫܡܐ ܕܚܕܪ ܚܕܪ ܦܠܝܛܐ ܦܐܫ ܩܪܝܐ ܣܗܪܐ. ܟܠ ܚܕ جسم ܣܒܪ ܚܕܪ ܚܕ كوكب ܐܡܪܚ ܠܗ ܣܗܪܐ. ܚܙܚ ܠܗ ܓܘ ܫܡܝܐ ܝܠܗ ܣܗܪܐ ܟܝܢܝܐ ܠܦܠܝܛܐ ܕܐܪܥܐ. ܝܠܗ ܚܕ جسم طبيعي لكوكب الأرض. ܐܠܐ ܐܝܬ ܣܗܪܐ ܨܢܘܥܬܢܝܐ ܡܫܕܪܗ ܒܪܢܫܐ ܟܪ ܚܕܪ ܦܠܝܛܐ ܐܪܥܐ، ܦܠܛܐ ܐܚܪ̈ܢܐ، ܦܠܝܛܐ ܐܚܪ̈ܢܐ. ܐܝܬ ܐܦ ܐܢܫܐ ܫܕܪ قمر صناعي ܐܡܪܝ ܠܗ، ܣܗܪܐ ܨܢܘܥܬܢܝܐ. ܩܐ ܡܘܕܝ؟ ܥܒܕ بحث، ܥܒܕ ܒܘܨܝܐ بحث ܩܕ ܝܠܦܚ ܡܢܕܝܢ̈ܐ ܚܕܬ̈ܐ ܓܘ ܫܡܝܐ. ܐܘܐ ܣܗܪܐ ܘܐܪܥܐ ܚܕܪܝ. ܣܗܪܐ ܚܕܪ ܚܕܪ ܦܠܝܛܐ ܕܐܪܥܐ ܒܘܬ ܫܒܝܠܐ ܡܬܘܚܒܐ، ܚܕ محدد ܝܠܗ. ܐܘܐ ܫܡܘܕܝ؟ ܚܕ ܐܡܪܝ ܠܗ ܚܘܕܪܐ. ܚܘܕܪܐ. ܚܘܕܪܐ ܡܘܕܝ ܝܠܗ؟ ܚܘܕܪܐ ܝܠܗ ܐܣܟܝܡܐ. ܡܘܕܝ ܐܣܟܝܡܐ ܝܠܗ؟ ܒܚܙܚ ܡܘܕܝ ܐܣܟܝܡܐ ܝܠܗ ܘܕܐܟܝ ܦܐܫ. ܚܘܕܪܐ مدار ܝܠܗ ܗܘ ܣܗܪܐ ܕܣܒܪ ܚܕܪ ܦܠܝܛܐ ܕܐܪܥܐ ܣܢܩ 29 ܝܘܡܢ̈ܐ ܘܦܠܓܐ. ܝܥܢܝ ܚܕ ܝܪܚܐ. ܚܕ ܝܪܚܐ ܕܝܢ ܐܪܥܐ ܣܗܪܐ ܠܐ ܣܒܪܐ ܐܪܥܐ ܕܦܐܫ ܣܗܪܐ ܗܘܐ ܡܪܬ ܚܙܚ ܠܗ ܓܠܘܠܐ، ܚܕ ܒܝܢܐ ܦܠܓܐ، ܚܕ ܒܝܢܐ ܡܚ ܒܢܢܐ، ܘܚܕ ܒܝܢܐ بالعكس، ܒܢܢܐ ܘܦܠܓܐ بالعكس ܘܟܡܝܠܐ. ܐܘܐ ܟܠܗ ܐܢܝ ܕܚܙܚ ܠܗ ܒܠܝܠܘܬܐ ܟܠ ܥܕܢܐ ܚܕ ܫܟܠܐ ܚܕ ܨܘܪܬܐ، ܣܢܝܩܐ ܝܠܗ 29 ܝܘܡܢ̈ܐ ܘܦܠܓܐ. ܚܕܪ ܚܕܪ ܓܢܐ ܕܝܗ ܘܚܕܪ ܐܪܥܐ. ܚܘܬ ܚܕ ܚܘܕܪܐ، ܘܚܘܕܪܐ ܡܘ ܝܠܗ؟ ܝܠܗ ܐܣܟܝܡܐ، ܝܠܗ ܐܣܟܝܡܐ، ܡܘܕܝ ܐܣܟܝܡܐ؟ ܐܣܟܝܡܐ ܕܚܕܪ ܣܗܪܐ ܚܕܪ ܦܠܝܛܐ ܕܐܪܥܐ ܒܘܬ ܫܒܝܠܐ ܡܬܚܒܐ. ܕܐܟܝ ܠܙܡ ܗܘܐ ܚܘܬ ܚܕ ܫܒܝܠܐ ܡܬܚܒܐ. ܟܡܐ ܕܘܪܬܐ ܟܡܝܠܬܐ ܒܥܝܐ، ܟܡܐ ܝܘܡܢ̈ܐ ܕܟܡܠ ܣܗܪܐ؟ 29 ܝܘܡܢ̈ܐ ܘܦܠܓܐ، ܡܘܪܘܢ 30 ܝܘܡܢ̈ܐ. ܥܕܢܐ ܚܙܚ ܠܗ ܣܗܪܐ ܡܢ ܐܪܥܐ ܡܚܘܐ، ܡܫܘܚܬܐ ܫܛܚܐ ܕܝܗ ܥܠ ܡܫܘܚܝܬܐ، ܫܛܚܐ ܕܐܪܥܐ ܩܘܪܒܐܝܬ، ܚܙܐ ܠܘܟ ܓܘ ܚܘܦܛܐ ܥܒܝܪܐ ܟܡܐ ܕܝܗܘܐ ܓܘܫܡܐ ܒܘܫ ܪܚܩܐ ܡܚܘܐ ܒܘܫ ܙܥܘܪܐ، ܟܐ ܣܗܪܐ ܡܫܪܐ ܒܘܫ ܙܥܘܪܐ ܓܘܫܡܐ ܡܢ ܐܪܥܐ، ܦܠܝܛܐ ܕܐܪܥܐ ܒܘܫ ܙܥܘܪܐ ܪܒܐ ܡܢ ܫܡܫܐ. ܗܘܐ ܦܠܓܐ ܕܣܗܪܐ ܐܡܝܢܐܝܬ ܩܘܪܒܐ ܕܫܡܫܐ. ܗܕܐ ܗܘܐ ܐܗܐ ܦܠܓܐ ܕܒܗܪܢܐ ܐܡܝܢܐܝܬ ܡܬܚܐ ܕܙܝܥܬܐ ܕܝܗ ܣܗܪܐ ܥܠ ܚܘܕܪܐ ܡܨܚ ܚܙܚ ܠܗ ܣܗܪܐ ܡܫܚܠܦܐ ܦܠܓܐ ܕܒܗܪܢܐ. ܘܐܚܢܢ ܥܠ ܫܛܚܐ ܕܐܪܥܐ ܠܗܢܐ ܥܠܬܐ ܡܚܘܐ ܣܗܪܐ ܐܝܬ ܠܗ ܐܣܟܝܡܐ ܡܫܚܠܦܐ. ܐܝܢܐ ܐܣܟܝܡܐ ܡܫܚܠܦܐ ܐܡܪܚ ܠܗ ܦܬܘܬܐ ܕܣܗܪܐ ܟܡܐ ܕܟܡܠܐ ܕܘܪܬܐ ܕܦܬܘܬܐ ܕܣܗܪܐ ܩܘܪܒܐ ܡܬܚܐ 29 ܝܘܡܢ̈ܐ ܘܦܠܓܐ. ܗܘ ܡܪܐ ܣܗܪܐ ܣܒܪ ܚܕܪ ܐܪܥܐ ܦܬܐ ܕܝܗ ܗܘܝܐ ܠܫܡܫܐ ܙܝ. ܚܕ ܒܝܢܐ ܥܕܢܐ ܡܚܐ ܦܪܝܐ ܐܠܗ ܕܝܗ ܡܒܝܢܢ ܐܝ ܦܬܐ، ܐܝ ܕܘܟܬܐ ܚܫܟܐ ܠܗ ܡܒܝܢܐ. ܟܠ ܥܕܢܐ ܝܘܡܐ ܒܝܘܡܐ ܚܕ ܘܬܪܝ ܘܬܠܬܐ ܘܐܪܒܥܐ ܗܠ ܥܕܢܐ ܕܣܒܪ 29 ܝܘܡܢ̈ܐ ܦܠܓܐ ܡܚܙܐ ܠܢ وجوه، ܝܥܢܝ ܚܕ ܒܝܢܐ ܓܠܘܠܐ، ܚܕ ܒܝܢܐ ܡܚ ܒܢܢܐ، ܡܚ ܕܐܡܪܝ، ܚܕ ܒܝܢܐ ܦܠܓܐ ܡܚ ܕܐܘܐ. ܐܢܐ ܐܡܪܝ ܠܗ ܦܬܘܬܐ ܕܣܗܪܐ. ܦܬܘܬܐ ܕܣܗܪܐ. ܐܝܢܐ ܡܘܕܝ؟ ܐܣܟܝܡܐ ܡܫܚܠܦܐ ܕܣܗܪܐ ܡܚܘܐ ܠܗ ܥܠ ܐܪܥܐ. ܐܣܟܝܡܐ ܡܫܚܠܦܐ ܕܣܗܪܐ ܡܚܘܐ ܠܗ ܥܠ ܫܛܚܐ ܕܐܪܥܐ. ܣܢܝܩܐ ܝܠܗ ܩܘܪܒܐ ܕܡܬܚܐ 29 ܝܘܡܢ̈ܐ ܘܦܠܓܐ. ܐܟܐ ܚܙܝܬܘܢ ܡܚܙܘܝܐ ܠܢ ܕܐܟܝ ܝܠܗ ܫܚܠܘܦܐ ܣܗܪܐ. ܦܬܐ ܕ165. ܦܬܐ ܕ100. ܐܠܗܝ ܐܪܥܐ ܝܠܗ، ܐܘܐ ܣܗܪܐ ܝܠܗ، ܘܟܠ ܥܕܢܐ ܗܘܐ ܦܬܐ ܕܝܗ ܫܡܫܐ ܒܡܚܝܐ، ܬܡܐ ܡܒܝܢ ܠܢ ܫܟܠܐ ܫܟܠܐ ܩܐ ܐܪܥܐ. ܗܡ ܒܝܘܡܐ ܡܒܝܢ ܟܣܠܢ، ܗܡ ܒܠܝܠܐ. ܕܝܩܛܡܘ ܕܝܠܗ ܐܘ ܒܘܫ ܩܘܪܒܐ ܠܐܪܥܐ. ܗܕܝܐ ܙܘܥܐ ܕܦܠܝܛܐ ܕܐܪܥܐ. ܕܐܟܝ ܟܪܚ ܣܗܪܐ ܚܕܪ ܐܪܥܐ، ܟܪܚ ܦܠܝܛܐ ܚܕܪ ܫܡܫܐ. ܡܓܪܫ ܦܠܝܛܐ ܕܐܪܥܐ ܫܢܬܐ ܟܡܝܠܬܐ ܕܐܝܢ 365 ܝܘܡܢ̈ܐ ܬܡܡ ܕܘܪܬܐ ܕܚܕܪ ܫܡܫܐ. ܣܗܪܐ ܐܡܝܪܢ ܚܕܪ ܚܕܪ ܦܠܝܛܐ ܕܐܪܥܐ. ܦܠܝܛܐ ܕܐܪܥܐ ܙܐ ܚܕܪܐ ܚܕܪ ܫܡܫܐ. ܣܢܝܩܬܐ ܝܠܗ ܚܕܪܐ ܚܕܪ ܫܡܫܐ، ܘܠܐ ܠܐܟܐ ܡܘܪܘܢ. ܙܒܪܐ، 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 ܕܝܪ ܚܕܐ ܓܗܐ ܐܚܪܬܐ ܠܐܟܐ. ܣܢܝܩܬܐ ܝܠܗ ܚܕܐ ܫܢܬܐ. ܝܥܢܝ 365 ܝܘܡܢ̈ܐ ܩܕ ܟܡܠܐ ܕܘܪܬܐ ܕܝܗ ܚܕܪ ܫܡܫܐ. ܒܗܝ ܥܕܢܐ ܟܪܚ ܓܘܗ ܦܠܝܛܐ ܕܐܪܥܐ ܚܕܪ ܫܡܫܐ، ܟܪܚ ܚܕܪ ܝܬܐ ܒܘܬ ܚܛܐ ܣܘܪܝܐ ܬܪܝܨܐ ܩܛܥ ܠܗ ܡܢ ܩܘܛܒܐ ܓܪܒܝܝܐ ܩܘܛܒܐ ܬܝܡܢܝܐ، ܦܝܫܐ ܩܪܝܐ ܐܗܐ ܚܛܐ ܣܠܡܢܝܐ ܣܪܢܐ. ܐܪܥܐ ܐܝܬܠܗ ܬܪܝ ܙܘܥ̈ܐ. ܚܕ ܡܢܗ ܚܕܪ ܫܡܫܐ، ܬܪܝ ܚܕܪ ܓܢܝ، ܐܦ ܚܕܪ ܓܢܝ ܙܒܪܐ. ܙܒܪܐ ܚܕܪ ܓܢܗ، ܐܦ ܚܕܪ ܫܡܫܐ، ܐܝܬܠܗ ܬܪܝ ܙܘܥ̈ܐ ܝܢܐ. ܚܕܪܐ ܚܕܪ ܓܢܗ تقريبا ܐܝܬܠܗ ܚܕ ܚܛܐ ܣܪܢܐ ܣܘܪܝܐ ܝܠܗ، ܝܥܢܝ خيالي ܝܠܗ، ܠܐ ܡܒܝܢ. ܐܡܪܝ ܠܗ ܣܪܢܐ. ܐܘ ܣܪܢܐ ܡܐܝܟܐ ܝܠܗ؟ ܚܛܐ عدل ܝܠܗ، ܬܪܝܨܐ ܝܠܗ، ܩܛܥ ܡܢ ܓܪܒܝܐ ܩܐ ܩܘܛܒܐ ܬܝܡܢܝܐ، ܩܕ ܙܒܪܐ ܐܪܥܐ ܐܠܗ ܕܝܗ، ܚܕܪ̈ܘܢܐ ܕܝܗ. ܡܐܝܟܐ ܦܠܛ؟ ܓܘ ܩܘܛܒܐ ܕܦܠܝܛܐ. ܡܐܝܟܐ ܩܛܥ؟ ܓܘ ܩܘܛܒܐ ܕܦܠܝܛܐ. ܣܪܢܐ ܡܘ ܝܠܗ؟ ܝܠܗ ܚܛܐ ܣܘܪܝܐ ܩܛܥ ܠܗ ܓܘ ܩܘܛܒܐ ܕܟܘܟܒܐ، ܟܘܟܒܐ ܡܢ ܓܪܒܝܐ ܩܐ ܩܘܛܒܐ ܬܝܡܢܝܐ. ܐܘܐ ܝܠܗ ܣܪܢܐ. ܥܕܢܐ ܙܒܪܐ ܐܪܥܐ ܚܕܪ ܓܢܗ، ܡܓܪܫܐ 24 ساعة ܩܕ ܬܡܡܐ ܚܘܕܪܐ ܕܝܗ ܚܕܪ ܣܪܢܐ. ܥܕܢܐ ܙܒܪܐ ܚܕܪ ܓܢܗ، ܚܕܪ ܓܢܗ ܙܒܪܐ، ܡܘܕܝ ܒܪܐ؟ ܠܠܝܐ ܘܐܝܡܡܐ، ܠܝܠܐ ܘܝܘܡܐ. ܥܕܢܐ ܙܒܪܐ ܚܕܪ ܫܡܫܐ، ܐܢܝ ܬܪܘܝ ܡܚܕܕܐ ܙܒܪܐ ܘܐܦ ܚܕܪ ܫܡܫܐ ܙܒܪܐ، ܒܪܝ ܐܩܡܐ ܕܫܬܐ، ܐܪܒܥ ܐܩܡܐ ܕܫܬܐ. ܗܕܟܐ. ܘܙܒܪܐ ܚܕܪ ܓܢܗ ܕܝܓܝ. ܟܡܐ ܙܘܥ̈ܐ ܐܝܬܠܗ ܐܪܥܐ؟ ܬܪܝ. ܚܕܪ ܫܡܫܐ ܣܢܩܐ ܚܕܐ ܫܢܬܐ، ܘܚܕܪ ܓܢܗ ܣܢܩܐ ܚܕ ܝܘܡܐ، 24 ܣܥܬ̈ܐ. ܚܕܪ ܫܡܫܐ ܡܘܕܝ ܒܪܐ؟ ܐܩܡܐ ܕܫܬܐ. ܘܚܕܪ ܓܢܗ ܠܠܝܐ ܘܐܝܡܡܐ. ܝܬܚ ܦܬܐ ܕ150، 166. 166. ܦܠܝܛܐ ܐܪܥܐ ܘܐܪܒܥܐ ܐܩܡܐ. كوكب الأرض، فصول السنة الأربعة. ܐܝܐ ܐܪܥܐ ܙܒܪܐ ܚܕܪ ܓܢܗ ܣܪܢܐ ܕܝܗ ܒܝܠܗ ܚܕ ܝܘܡܐ. ܗܡ ܝܢܐ ܙܒܪܐ ܚܕܪ ܫܡܫܐ ܣܢܝܩܬܐ ܝܠܗ ܚܕܐ ܫܢܬܐ. ܦܠܝܛܐ ܐܪܥܐ ܘܐܪܒܥܐ ܐܩܡܐ. ܣܪܢܐ ܦܠܝܛܐ ܕܐܪܥܐ ܓܢܝܐ ܝܠܗ. ܐܗܐ ܓܢܝܘܬܐ ܡܢ ܓܒܐ ܕܬܠܬܐ ܕܦܠܝܛܐ ܕܐܪܥܐ ܐܡܝܢܝܐ ܚܕܪ ܫܡܫܐ. ܓܒܐ ܐܚܪܢܐ. ܡܥܒܕ ܐܪܒܥܐ ܐܩܡܐ. ܡܬܚܐ ܡܢ ܫܢܬܐ ܗܘܐ ܦܠܓܐ ܕܟܘܣܬܐ ܐܪܥܝܬܐ ܓܪܒܝܬܐ. ܓܒܐ ܕܨܘܒܐ ܫܡܫܐ ܩܒܠ ܠܗ ܐܗܐ ܡܢܬܐ ܡܢ ܟܘܣܬܐ ܐܪܥܝܬܐ. ܬܘܩܦܐ ܒܘܫ ܪܒܐ ܡܢ ܙܠܓܐ ܕܫܡܫܐ ܘܬܪܝܨܬܐ. ܩܪܚ ܐܗܐ ܡܬܚܬܐ ܕܙܒܢܐ ܡܢ ܫܢܬܐ ܒܐܩܡܐ ܕܩܝܛܐ. ܒܬܪ ܥܒܪܬܐ ܕܫܢܬܐ ܝܪܚܐ ܥܠ ܗܕܐ، ܐܫܬܐ ܝܪ̈ܚܐ ܥܠ ܗܕܐ، ܦܠܛ ܐܪܥܐ ܩܛܥܐ ܦܠܓܐ ܕܘܪܬܐ ܥܠ ܚܘܕܪܐ. ܚܕ ܡܢܕܝ ܐܡܪܐ. ܐܡܪܢ ܣܪܢܐ، ܐܘܐ ܣܪܢܐ ܝܠܗ ܐܘܐ. ܚܕܟܡܐ ܐܪܥܐ ܓܢܝܬܐ ܝܠܗ، ܐܝ ܓܢܝܬܐ ܕܝܗ ܥܒܕܐ ܐܩܡܐ ܕܫܢܬܐ. ܐܘ ܦܠܓܐ ܓܪܒܝܝܐ ܕܗܘ ܩܘܪܒܐ ܕܫܡܫܐ ܪܒܐ، ܡܚܐ ܙܠܓܐ ܕܫܡܫܐ ܦܝܫܐ ܩܝܛܐ. ܐܟܐ ܣܬܘܐ. بعدين ܠܐ ܙܒܪܐ، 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 ܦܝܫܐ ܐܟܐ ܣܪܢܐ، بالعكس، ܐܟܐ ܦܐܫ، ܐܘ ܓܒܐ ܐܚܪܢܐ ܬܡܐ ܦܐܫ ܩܝܛܐ، ܒܣ ܠܐ، ܐܘ ܒܠܐ ܐܚܪܢܐ ܦܐܫ ܣܬܘܐ. ܚܙܝܡܘܢ. 21 ܘ22 ܟܢܘܢ ܩܕܡܝܐ ܗܘܐ ܦܠܓܐ ܓܘܣܬܐ ܐܪܥܢܝܬܐ ܓܪܒܝܬܐ ܓܒܐ ܕܨܘܒܐ ܕܗܦܟܐ ܫܡܫܐ ܡܥܕܘ ܐܗܐ ܒܨܘܪܘܬܐ ܕܫܥܬܐ ܕܝܘܡܐ ܘܙܝܬܝ ܫܥܬܐ ܕܠܝܠܐ. ܕܐܟܝ ܡܘܙܓ ܩܪܝܪܐ ܡܘܕܝ ܦܐܫ ܐܩܡܐ ܣܬܘܐ. ܐܟܐ ܣܬܘܐ، ܐܟܐ 20 ܠ21 ܐܕܪ. ܐܟܝ ܝܠܗ ܓܢܝܐ ܫܡܫܐ ܒܬ ܦܠܓܐ. ܦܝܫܐ ܝܘܡܐ ܘܠܝܠܐ متساوي ܗܘܐ ܐܩܡܐ ܕܡܘ؟ ܪܒܝܥܐ. ܐܟܐ ܪܒܐ ܦܝܫܐ ܩܘܪܒܐ ܫܡܫܐ، ܦܝܫܠܗ ܩܝܛܐ. ܘܒܥܕܢ ܚܕ ܚܪܬܐ ܒܪܚܩܢܗ، ܦܝܫܠܗ ܡܘܕܝ ܐܟܐ؟ تقريبا عدل بين ܬܡܐ ܘܬܡܐ، ܠܝܠܐ ܘܝܘܡܐ ܫܢܘ ܣܫܝ ܥܒܪܢ ܓܘ ܐܩܡܐ ܕܬܫܪܝܐ. ܐܝܐ ܝܠܗ ܣܒܪܝܬܐ ܕܐܪܥܐ ܚܕܪ ܫܡܫܐ. ܬܠܬܐ ܕܐܪܥܐ ܚܕܪ ܫܡܫܐ. ܩܕܡܐ ܐܗܐ ܡܢܕܝ ܫܪܝܚܝ ܠܢ ܗܘܠܗ ܠܐܟܐ. ܬܢܝܬܐ، ܐܢܝ سؤالات ܝܢܐ، ܡܘܕܝ ܒܝܢ ܦܘܪܫܢܐ ܒܝܢ ܣܗܪܐ ܟܗܢܝܐ ܘܣܗܪܐ ܣܘܢܝܐ؟ ܣܗܪܐ ܟܗܢܝܐ ܝܠܗ ܓܘ ܫܡܝܐ ܟܗܢܝܐ ܝܠܗ، ܨܢܥܬܢܝܐ ܒܪܢܫܐ ܫܕܪܗ، ܚܕܪ ܬܪܘܬܢܝܗܝ ܚܕܪ ܚܕ ܦܠܝܛܐ. ܟܡܐ ܙܘܥ̈ܐ ܐܝܬܠܢ ܚܕܪ ܐܪܥܐ؟ ܐܡܪܢ ܬܪܝ. ܟܡܐ ܐܩܡܐ ܕܫܬܐ ܐܝܬܠܢ؟ ܐܪܒܥܐ. ܩܝܛܐ ܘܣܬܘܐ ܘܬܫܪܝܐ ܘܪܒܝܥܐ. لازم ܐܡܪܚ ܠܗ بالتسلسل. ܣܬܘܐ ܐܝ ܒܬܪܗ ܪܒܝܥܐ، ܩܝܛܐ، ܬܫܪܝܐ. ܡܐ ܝܠܗ ܐܩܡܐ ܕܫܢܬܐ ܓܘ ܡܕܝܢܬܐ ܕܢܦܠܐ ܓܘ ܦܠܓܐ ܕܓܘܣܬܐ ܐܪܥܢܝܬܐ ܬܝܡܢܝܬܐ ܓܘ ܝܪܚܐ ܕܚܙܝܪܢ؟ ܓܘ ܝܪܚܐ ܕܚܙܝܪܢ، ܓܘܣܬܐ ܐܪܥܢܝܬܐ ܕܐܘܠܛܘ ܬܝܡܢܐ. ܬܝܡܢܐ ܓܘ ܝܪܚܐ ܕܚܙܝܪܢ ܡܘܕܝ ܗܘܐ؟ ܡܘܕܝ ܗܘܐ؟ ܐܢܝ ܝܕܥ؟ ܗܘܐ ܩܝܛܐ. ܩܝܛܐ. ܚܙܝܪܢ. ܣܝܡܘܢ. ܚܙܝܪܢ. ܡܘܕܝ ܗܘܐ؟ ܩܝܛܐ.